ኦሪት ዘፀአት ምዕራፍ 33። ወይቤሎ እግዚአብሔር ለሙሴ ሑር ወዕርግ እምዝየ አንተ ወሕዝብከ ዘአውፃእከ እምድረ ግብፅ ውስተ ምድር ዘመሐልኩ ለአብርሃም ወለይስሐቅ ወለያዕቆብ እንዘ እብል ለዘርእክሙ እሁባ። ወእፌንዎ ለመልአክየ ቅድሜከ ወያወፅኦሙ ለከናኔዎን ወለአሞሬዎን ወለኬጤዎን ወለፌርዜዎን ወለጌርጌሴዎን ወለኤዌዎን ወለኢያቡሴዎን። ወያበውአከ ውስተ ምድር እንተ ትውሕዝ ሐሊበ ወመዓረ። ወኢየዐርግ ምስሌከ በእንተ ሕዝብከ እለ ያገዝፉ ክሳዶሙ ከመ ኢያኅልቆሙ በፍኖት። ወሶበ ሰምዑ ሕዝብ ዘንተ ነገረ እኩየ ላሐዉ ላሐ ዐቢየ። ወይቤሎ እግዚአብሔር ለሙሴ በሎሙ ለደቂቀ እስራኤል አንትሙሰ ሕዝብ ዘያገዝፍ ክሳዶ አንትሙ ዑቁ ካልእተ መቅሠፍተ ኢያምጽእ ላዕሌክሙ ወአጠፍአክሙ። ወይእዜኒ አሰስሉ አልባሰ ክብርክሙ ወሰርጐክሙ ወአርእየክሙ ዘእሬስየክሙ። ወአሰሰሉ ደቂቀ እስራኤል ሰርጓቲሆሙ ወአልባሲሆሙ በደብረ ኮሬብ። ወነሥአ ሙሴ ኀይመቶ ወተከለ አፍአ ርሑቀ እምትዕይንት ወተሰምየት ደብተራ ዘመርጡል። ወኮነ ኵሉ ዘየኀሥሦ ለእግዚአብሔር የሐውር ኀበ ይእቲ ደብተራ ዘአፍአ እምትዕይንት። ወሶበ የሐውር ሙሴ ይባእ ውስተ ይእቲ ደብተራ ዘአፍአ እምትዕይንት ይቀውም ኵሉ ሕዝብ ወይኔጽር አሐዱ አሐዱ ኀበ ኆኅተ ደብተራ ወይሬእይዎ ለሙሴ ሶበ የሐውር እስከ ይበውእ ውስተ ደብተራ። ወእምከመ ቦአ ሙሴ ውስተ ደብተራ ይወርድ ዐምድ ዘደመና ወእንዘ ይቀውም ኀበ ኆኅተ ደብተራ ወይትናገሮ እግዚአብሔር ለሙሴ። ወይሬእዮ ኵሉ ሕዝብ ለውእቱ ዐምድ ዘደመና እንዘ ይቀውም ኀበ ኆኅተ ደብተራ ወይትናገር እግዚአብሔር ምስለ ሙሴ። ወቀዊሞሙ ኵሉ ሕዝብ ኀበ ኆኅተ ደብተራሆሙ ይሰግዱ። ወይትናገሮ እግዚአብሔር ለሙሴ ገጸ በገጽ ከመ ዘይትናገር ብእሲ ምስለ ዐርኩ። ወይገብእ ውስተ ትዕይንት። ወጽሙደሰ ሆሴዕ ወልደ ነዌ ወሬዛ ውእቱ ወኢይወፅእ እምትዕይንት። ወይቤሎ ሙሴ ለእግዚአብሔር ናሁ ትቤለኒ አንተ ሰዶ ለዝንቱ ሕዝብ ወባሕቱ ኢነገርከኒ ዘትፌኑ ምስሌየ። ወለሊከ ትቤለኒ ኪያከ አእመርኩ እምኵሉ ወረከብከ ሞገሰ በኀቤየ። ወለእመሰኬ ረከብኩ ሞገሰ በኀቤከ አስተርእየኒ ገሃደ ሊተ ወአእምር ወእርአይከ ከመ ይኩነኒ ረኪበ ሞገስ በቅድሜከ ዮም ወከመ አእምር ከመ ሕዝብከ ውእቱ ዝንቱ ሕዝብ ዐቢይ። ወይቤሎ እግዚአብሔር አነ አሐውር ቅድሜከ ወአዐርፈከ። ወይቤሎ ሙሴ ለእግዚአብሔር እመ አንተ ለሊከ ኢተሐውር ምስሌነ ወኢታውፅአነ እምዝየ በምንት ይትዐወቅ ከመ አማን ረከብኩ ሞገሰ በቅድሜከ አነኒ ወሕዝብከኒ ዘእንበለ ሶበ ሖርከ ምስሌነ? ወንከብር አነኒ ወሕዝብከኒ በኀበ ኵሉ አሕዛብ ዘሀሎ ውስተ ኵሉ ምድር። ወይቤሎ እግዚአብሔር ለሙሴ ዘንተኒ ነገረ ዘትቤለኒ እገብር ለከ ወረከብከ ሞገሰ በቅድሜየ ወአአምረከ እምኵሉ። ወይቤሎ ሙሴ ለእግዚአብሔር አርእየኒኬ ስብሐቲከ። ወይቤሎ እግዚአብሔር ለሙሴ አነ አኀልፍ ቅድሜከ በስብሐትየ ወእጼውዕ ስመ እግዚአብሔር በቅድሜከ ወእምሕሮ ለዘመሐርክዎ ወእሣሀሎ ለዘተሣሀልክዎ። ወይቤሎ እግዚአብሔር ለሙሴ ርእዮተ ገጽየሰ ኢትክል እስመ አልቦ ሰብእ ዘይሬኢ ገጽየ ወየሐዩ። ወይቤሎ እግዚአብሔር ለሙሴ ናሁ መካን ኀቤየ ሀሎ ወትቀውም ውስተ ኰኵሕ እስከ የኀልፍ ስብሐትየ። ወአነብረከ ውስተ ስቍረተ ኰኵሕ ወእከድን እዴየ በላዕሌከ እስከ አኀልፍ ወአሴስል እዴየ ወይእተ ጊዜ ትሬኢ ድኅሬየ ወገጽየሰ ያስተርኢ ለከ።